ନମସ୍ତେ, ଜୟ ଜଗନ୍ନାଥ। ମୋର ଚ୍ୟାନେଲକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଭଗବାନ କୃପାରୁ ଆପଣ ବହୁତ ବଢ଼ିଆ ଥିବେ। ଆମେ ବି ବହୁତ ବଢ଼ିଆ ଅଛୁ। ଆମେ ଇଟା ବାହାରିଲୁ ଗୁଟେ ଜାଗାକେ ବୁଲି ଯାଉଛୁ ଇଟା ସମସ୍ତେ। ଆଉ କିଏ କିଏ ଯାଉଛୁ ଆପଣମାନକେ ବତାମି। ଆଉ ଆମେ ଆସ୍ଲୁ ଇଟା ଜୁନାଗଡ଼ ସମ୍ବଲପୁର ପାସେଞ୍ଜରରେ। ଆଉ ଇଟା ପ୍ଲାଟଫର୍ମରେ ଆମେ ଅଟକିଛୁ। ଆମର ଗାଡ଼ି ଅଛି 2:30 ବଜେ। ଆଉ କିଏ କିଏ ଯାଉଛୁ ଆପଣମାନକେ ବତାମି। 18189 ବାଲା, ଜେ ଏମ୍ ଦାସ ମୁନିଗୁଡ଼ା, ଜେ ଏମ୍ ଦାସ ମୁନିଗୁଡ଼ା, ଚନ୍ଦନ କୁମାର ତ୍ରିପୁରାର, TMR। ଲାଭ ଉଠାଉଛନ୍ତି। ଗାଡ଼ି ସଂଖ୍ୟା 1818 8189 Tatanagar Ernakulam Express is coming on platform number 1. କେନେ ଯାଉଛ? କେଦାରନାଥ। କେଦାରନାଥ? ହଏ। ଆଉ? ହରିଦ୍ୱାର, ବୃନ୍ଦାବନ। ଆରୁ କେନେ? ଆଉ ଘରକେ ଫେର୍ ରିଟର୍ନ। ହଁ, ହେନ୍ତା ନାଇଁ। ଆଉ ଆଗକେ ନାଇଁ ଯାଅ ନା କେଁ? ନାଇଁ, ଟିକେଟ ଏତେ ଦୂର ଅଛି ନା। ଟିକଟ ଏତ୍କି ଦୂର ଅଛି? ଟିକେଟ ଏତେ ଦୂର ମିଲଲା। ଟିକଟ ବାଲା ମନା କରିଦେଲା। ରିଜର୍ଭେସନ ନାଇଁ ହେଲା। ହେନ୍ତା କେଁ? ହଏ। ଟିକଟ ନାଇଁ ହେଇପାରେ ନା ଆଗକେ ବୋଇଲା କି। ଆଚ୍ଛା, ଠିକ୍ ଅଛି ହେନ୍ତା ହେଲେ। ଆଉ ଗୁଟେ ଟ୍ରଲି ଆନ, ଆଉ ଗୁଟେ ଆମର। ଇଆଡ଼େ ଆବେ ପ୍ରଫେସନାଲ ଦର୍ପଣରେ ଦେଖା ଆମର ମୁହଁ ମାନେ। ଚଲା, ଚଲା। ଅଟୋରେ ଯିବ ନ? ଆଲୁ ମୁଢ଼ି, ଦୁଇଟା ଆଲୁ ମୁଢ଼ି ଆଣିଲି, ଗୁଟେ ମୁଢ଼ି 10 ଟଙ୍କା ଦେବା ଲାଗି। ବାବା କାଇଁ ଗଲେ? ବାବା। ଟାଇମ୍ ନି ମିଲେ, ଆଲୁ ବି ସିଝା ନାଇଁ ବୋଲୁଥିଲି। ହଁ। ଇ ପାପଡ଼ି କେନୁ ଆନଲ? ପାପଡ଼ି। ଓହୋ। ବାବୁ ତ ସରେଇ ଦେଲାନ ଖାଇ ଖାଇ। କାଣା? ଟମାଟୋ, ମୂଲା, ଆର୍ କିଛି ନାଇଁ। ମିର୍ଚା, ପିଆଜ, ଲାଲ୍ ବନା ଗୁଟେ ଥାଲି। ହଁ, ବସି ଦେଇ ଖାଉଛୁ। ଆମେ ଗଲେ ୱାଲଡର୍ଫ ଗଲେ, ପାଞ୍ଚ ଛଅ ସାତ, ପାଞ୍ଚ ଛଅ ସାତ ଜଣ ଗଲେ। ଗୋଟେ ପ୍ଲେଟ୍ ଗୋଟେ ଦିଅ, ସାଲାଡ ଆଇଟମ୍। ଆର୍ କିଛି ନାଇଁ। ଏଇ ପାଉରୁଟି କେକ୍ ନାଇଁ। ପଡ଼ିଯିବା ଦେଖ ଇଆଡ଼େ। ବାବା। ବାବୁ। 150 रुपया लगेगा। 150 रुपया। पैसा नहीं है, उधारी दे दो। 10 रुपए कल देना। ଏ ନେଇ ଆ। ସେବା ବାଲା ଦୁଇଟା। ବୁଲବୁଲ କେ ଦେଇ ଦଉଛି। ଫଟୋ ଉଠା, ଫଟୋ ଉଠା, ଫଟୋ ଦେଖା। ଗୁଟେ ତ ପାଣି ଆଇଛେ, ଗୁଟେ ତ ଇଟା ଆଇଛେ କେ? ହାଁ? ନାଇଁ, ତେବେ ଅଣା ହେଇଛେ ପାଏନ୍। ପାଗଲ ହଉଛେ। ପାଏନ୍ କିଏ ଆନିଛେ? ଶୁନ୍ ତ, ତୁଇ ଦେଲା କେ ମୁଇଁ ପିଉଛେ, ମୁଇଁ ନାଇଁ ପିଏବେ, ନାଇଁ ପିଏ ଇଟା। ବୋଇଲେ ଘରଟା ବଏଲୁ କିନି, ଆର୍ ଯେ ଇଟା ପିଇସି ହେଲେ ବୋଇଲୁ, ଘରେ ବି ବନେଇ କରି ନାଇଁ ପିଏ। ଯେ ଥଣ୍ଡା ଲାଗୁଛେ କିନି, ଟିକେ ପିଇଦେବା, ଫ୍ରି ମିଲିଛି। ସିଆଡ଼ଟା। ମୁଇଁ ନାଇଁ ପିଏ। ଏଟା, ଆଗେ ଚା ବାହାର ଦିଅ ତ। ପାସ୍ ତ କରିଦିଅ। ଚକୋଲେଟଟା। ଭଲ୍ ନାଇଁ ଏନ୍ତା ଚକୋଲେଟ। ତମେ ସବୁ ଭଲ୍ ନାଇଁ, ଖାଇଲେ ସବୁ ଭଲ୍ ଲାଗ୍ସି, ଖାଇକରି ଦେଖ। ଧର। दीदी को अच्छा नहीं लगता। ସେ ବ୍ରାଉନ୍ କଲର ପେଷ୍ଟ କଲା ଭାଇ। ତ ଉପରେ ଟିକେ ଏକ ଥାପଡ଼ ମାର। ସରଲା କେରେ ଡବା? ଏକ ଥାପଡ଼ ମାର, ମାର ତ, ଏକ ଥାପଡ଼। एक थप्पड़, थप्पड़ की कीमत क्या है? एक थप्पड़ की कीमत क्या है, रमेश बाबू? रमेश बाबू। कितने आदमी थे बोल? କୁଦି ଯାଉଛେ, ଏଇଟା ତ କେତେ ପାନି ପଡୁଛି। ଥଣ୍ଡା ହଉ। ପକାସି, ନ ପକା ନାଇଲେ। ଆଉ ଇ ନମ୍ବର ଅଲଗା କେନ୍ କଲର ନାଇଁ ନା? ଇ ମାନେ ତ ନାଇଁ। ଆବେ ରହ, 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 ଟିକେ ରହ। +2 ରେଡ୍ ବାଲା ନାଇଁ ପକେଇ ପାରେ। ଏବେ ତ ପକେଇ ପାରିବୁ। ଅଛେ +2। ପାୱାର କାର୍ଡ ଅଛେ? ଭାଇ, ପକା। ହେଥିରେ କାଣା ହବା? ଆବେ ମୁଇଁ ମରମି ନା। ପକ, ପକ, ପକ। କଲର କର, କଲର ଚେଞ୍ଜ କର। କଲର ଚେଞ୍ଜ କର। ୟେଲୋ। ଲାଲ, ବ୍ଲୁ। ଭଲ୍ ଲାଗ୍ସି। ଡବାରେ ଆନିଥିତୁ କିନି, ଡବାରେ ଗୁଟେରେ। ହଏ। ତମେ ବାବୁ ନାଁରେ କହିଲ, ସେ କଣ କଣ କହିଲ ଯେ ସେ ଆମ ବାବୁ ମନା କଲେ, ମୋ ନାଁରେ କରନି କହିଲା। ବାପା। ତା ନାଁରେ କରିଦିଅ, ହାଣ୍ଡି ପାଇଁ କେତେ ଟଙ୍କା ବାନ୍ଧିବାକୁ ପଡିବ ମୁଁ। ହେଲା ତ ଦିଦି, ମୁଁ କହେଲି ମୋର୍ ମା କେ ଡବାରେ ଦେ କହିଥିଲି, ଜରି ଦେ। କହିଥିଲି, ହଁ କରିଦେଲେ ଯେ ମୁଁ। ଘର୍ ଡବା ଜାଗା ନାଇଁ ହେ। ସେଟା ତ କଥା ହଉଥିଲେ ଘରେ। ପଠେଇବି, ପଠେଇବି। ହଁ, ହଁ। ମୁଁ ତାକୁ କହିଦଉଛି, ହେଲା। କେତେ ଟଙ୍କା ବାନ୍ଧିବି ଆଉ ତା ନାଁରେ। ରେ ହାତ କେନ୍ତା ହେଇଛି ସନିଛେ ଇଆଡ଼େ। ନାଇଁ, ଆମ ନାଁରେ ବି ଖାତା ଥିଲେ ଆମର ଦରକାର ନା। ଗ୍ୟାସ୍ ବି। ମୁଁ ସତରେ ହେନ୍ତା। ସବୁଆଡ଼ୁ। ହେଟା ରଖ ହେନେ ବାନ୍ଧମା। ନାଇଁ, ନାଇଁ, ଆଙ୍କେ ଯାଇଥିଲେ, ପିଲାଙ୍କୁ ଛାଡ଼ିକି ଆସିଥିଲେ, ମୁଁ ଯାଇକି ଆଣୁଛି ଆଉ। ପୁଅ ତ ରହିବ, ଝିଅ ପଳାଇବ, ଝିଅ ଏଠି ଜଏନ୍ କରିବ ତ। ବହୁତ ପସନ୍ଦ। ଭାଇଙ୍କ ଅଛନ୍ତି। ଫ୍ରେଣ୍ଡ, ଆମେ ଇଟା ବାହାରିଛୁ ସମସ୍ତେ କେଦାରନାଥ ଯାତ୍ରା ଲାଗି। ଆଉ ଯେ ମାନେ ନୂଆ ଅଛନ୍, ଚ୍ୟାନେଲ୍ କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଆମେ ଇଟା ସମସ୍ତେ ଇଟା ଘରୁ ସବୁ ଖାଇବାର୍ ଲାଗି ସବୁ ଆନିଥିଲୁ। ଆଉ ମାଇଁ ମାନେ ବନେଇଥିଲେ ରୁଟି ଇଟା। ଆଉ ଇଟା ଖାଇ ପିଇ ସାରଲୁ ଆମେ ସମସ୍ତେ। ଧନ୍ୟବାଦ ଫ୍ରେଣ୍ଡ, ଭିଡ଼ିଓ କେ ଏତ୍କି ବେଲେ ଆପଣମାନେ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ମିଲମା ନେକ୍ସଟ ଭିଡ଼ିଓରେ।